ພີ່ນ້ອງກ່ອນຈະເຂົ້າຂ້າງຄົນໂຫດນີ້ນະ ພີ່ນ້ອງຕ້ອງຄຶດນຶກ ຄຶດຖືກໃຈເພິ່ນໃຈໂຕແດ່ເດີ ນຶກແດ່ເດີ ຄຶດແດ່ເດີ ໄປຍຶດເອົາປະເທດເຂົາແລ້ວໂຕເອງວ່າຊະນະຫັ້ນນະ ຄຶດເບິ່ງ. ຊາດແຕ່ລະຊາດ ຄົນແຕ່ລະຄົນຫັ້ນນະ ບ້ານໃຜເຮືອນມັນນະ ແມ້ແຕ່ມົດແດງມັນກໍຍັງຮ້າຍ. ອັນນີ້ບ້ານເຂົາ. ອາເມລິກາຄິດວ່າຮັບຮູ້ໄຄຣເມຍແລ້ວ ແລະ ສົງຄາມຊິຢຸດ ບໍ່ມີທາງ ໄມ່ມີທາງ ເປັນໄປໄມ່ໄດ້. ແມ່ນແລ້ວ ຖ້າເອັດນິກເຕີກີ ພວກຊົນເຜົ່າຂອງຕຸກີຢູ່ໃນໄຄຣເມຍນັ້ນເປັນດິນແດນຂອງເຕີກີກ່ອນ. ສະບາຍດີຍາລຸງໂພ. ດັ່ງນັ້ນແຫຼະພີ່ນ້ອງ ໃຫ້ພວກທ່ານເຂົ້າໃຈໄວ້ໂລດ ວ່າດິນແດນໃດ ຄົນຊາດໃດ ເຂົາກໍຍັງຄິດຮອດຊາດເຂົາຢູ່ນັ້ນແຫຼະ. ເຈົ້າຊິລ້າງສະໝອງໄປ 100 ປີ 1000 ປີ ເຂົາກໍຍັງຄິດຮອດຢູ່ນັ້ນແຫຼະ. ແມ່ນແລ້ວ ວີລະກຳຂອງຄົນຢູເຄຣນນີ້ນະ ເຂົາເອົາຄົນ ເຂົາເສຍສະຫຼະ ເຂົາເຈັບປວດມານານ ປະຫວັດສາດມັນເຈັບປວດໄດ໋. ດັ່ງນັ້ນເຂົາຕໍ່ສູ້ຄັ້ງນີ້ເພື່ອເຂົາຢາກໄດ້ອິດສະຫຼະພາບ ເອົາຊີວິດມາແລກກັບອິດສະຫຼະພາບ. ແຕ່ພວກທີ່ຢາກໃຫ້ຣັດເຊຍຊະນະນັ້ນ ຂ້າພະເຈົ້າວ່າຈິດໃຈເປັນມານ. ໃຜຊິເວົ້າແນວໃດກໍຕາມ ຜູ້ໃດຊອບຣັດເຊຍນັ້ນແມ່ນຜີມານຊາຕານ ຂ້າພະເຈົ້າບອກໂລດ. ພວກທ່ານບໍ່ແມ່ນມະນຸດ ພວກທ່ານບໍ່ແມ່ນຄົນ. ຄັນຊັ້ນຜູ້ໃດໃຫຍ່ກໍໄປຕີເອົາເບິດປະເທດນັ້ນປະເທດນີ້ລະຕິ. ເຈົ້າເກີດມາເຈົ້າອາຍຸບໍ່ຮອດ 1000 ປີດອກນາ. ເຈົ້າເປັນຫຍັງບໍ່ແບ່ງປັນກັນ? ເຈົ້າເປັນຫຍັງບໍ່ຫາຄວາມສະຫງົບ? ເຈົ້າເປັນຫຍັງບໍ່ຫາຄວາມຮັກຄວາມແພງຄວາມຖືກຕ້ອງ? ເຈົ້າໄດ້ໄປເຈົ້າກໍບໍ່ໄດ້ຈະເລີນຂຶ້ນ ເຈົ້າບໍ່ໄດ້ອາຍຸຕໍ່ຮອດ 1000 ປີດອກ. ມັນເປັນຜີສາດນະລົກ ແມ່ນ. ຜູ້ໃດໄປສະໜັບສະໜູນຣັດເຊຍ ໄປສະໜັບສະໜູນຈີນນະ ຂ້າພະເຈົ້າວ່າຜີສາດນະລົກ ພວກນີ້ນະ. ມັນບໍ່ມີສາສະໜາ ພວກຜີເຜດ ເຜດມາເກີດແບບບັກທອງລຸນ ບັກສອນໄຊນັ້ນແຫຼະ. ມັນສະໜັບສະໜູນໂຈນ ຄົນພວກນີ້ນະ ເຫັນບໍ່? ເຂົາຮ້ອງເປດນະລົກພວກນີ້ນະ ນະລົກມັນລົ້ນ ມັນເລີຍຕົກລົງມາ. ມັນບໍ່ມີຄວາມຍຸຕິທຳດອກ. ເຂົາໃຫ້ຄວາມຍຸຕິທຳບໍ່ໄດ້ຄົນພວກນີ້ນະ. ເຂົາຂ້າຄົນເປັນພັກເປັນເບືອ ເຂົາເອົາໄຊຊະນະ. ບໍ່ແມ່ນເຈົ້າມີປືນແລ້ວເຈົ້າຊິຂ້າໃຜກໍໄດ້ລະ ເອົາເຮືອນໃຜກໍໄດ້ ເອົາຊັບສິນໃຜກໍໄດ້. ຄັນຊັ້ນມັນກໍບໍ່ມີກົດໝາຍຕິໃນໂລກນີ້ນະ. ຄັນຊັ້ນກໍຂ້າກັນເບິດຕິ. ອາເມລິກາເກັ່ງກໍໄປຍຶດເອົາເບິດປະເທດ ທຸກປະເທດໄດ້ຍຶດເອົາເບິດ ຍຶດແມ່ນເບິດເອເຊຍ. ເອົານີ້ແມ ຄິດວ່າອາເມລິກາຊິຕີບໍ່ໄດ້ບໍ? ຢາກໄດ້ປະເທດໃດໄປຕີເອົາເບິດປະເທດນັ້ນນະ. ສູ້ເຂົາໄຫວບໍ່ລະ? ສູ້ບໍ່ໄຫວ. ຮະ? ເຂົາຊິຍຶດເມືອງໃດ ເຂົາຖະຫຼົ່ມເມືອງຫຼວງໂລດ. ເອົ້າ ບໍ່ຢາກຖືກຖະຫຼົ່ມກໍຕ້ອງໃຫ້ຍຶດ. ປະເທດໃດບໍ່ມັກ ຖິ້ມນິວເຄລຍໃສ່ຫົວມັນໂລດ. ໄດ້ຊັ້ນບໍ່ແນວນັ້ນ? ຮະ? ຕ້ອງຄິດດີໆ ພີ່ນ້ອງ. ຕ້ອງເຂົ້າໃຈວ່າກ່ອນເຮົາຊິໄປເຂົ້າຂ້າງວ່າເກັ່ງຫັ້ນນະ, ຄວາມເກັ່ງຂອງເຈົ້ານະ, ບາບກຳມັນຍັງມີ. ສາທຸ ຜູ້ໃດຄິດໂຄດທໍລະຍົດ, ຜູ້ໃດຄິດເປັນຜະເດັດການ, ຜູ້ໃດຄິດແບບນັ້ນນະ, ໃຫ້ມັນຈິບຫາຍວາຍວອດ ພີ່ນ້ອງ. ໃຫ້ມັນຕົກທຸກໄດ້ຍາກ, ຕົກເປັນກາຈົບເຫຼັກຈົບຄອງ, ສັບຫົວສະໝອງມັນຄືສັບຫົວບັກຄຳໄຕນີ້ນະ. ສັບແຕ່ເຊົ້າຮອດຄ່ຳ, ສັບແຕ່ຄ່ຳຮອດດຶກ, ສາບແຊ່ງມັນຢູ່ຫັ້ນ ພີ່ນ້ອງ. ພວກຜີສາງນາງຮ້າຍ ພີ່ນ້ອງ. ນີ້ ເຮົາຕ້ອງຄິດເຫັນແມ, ຢູເຄຣນເຂົາບໍ່ໄດ້ໄປເຮັດໃຫ້ໃຜ, ເຂົາບໍ່ໄດ້ໄປທຳລາຍເຈົ້າ. ເຈົ້າຫາເລື່ອງໃສ່ເຂົາ ວ່າເຂົາເປັນສີນັ້ນ ວ່າເຂົາເປັນສີນີ້. ເຂົາມີນິວເຄລຍກໍໄປບອກເຂົາປົດ, ຊິຄ້ຳປະກັນຄວາມໝັ້ນຄົງໃຫ້, ແລ້ວມັນປະຕິບັດຕາມນັ້ນບໍ່ລະ ບັກປູຕິນ? ຈອດ ບຸດ ຈອດ ດັບເບິນຢູ ບຸດ ໄປໃຫ້ຢູເຄຣນຍອມຈຳນົນ, ປົດອາວຸດນິວເຄລຍ, ທຳລາຍຫົວນິວເຄລຍຖິ້ມ. ຕໍ່ໄປຖ້າຂ້າພະເຈົ້າເປັນເຊເລັນສກີນີ້ນະ, ເຢັດແມ່ມັນ, ລັກສ້າງນິວເຄລຍທັນທີ, ຊື້ນິວເຄລຍຈາກຝຣັ່ງເສດທັນທີ, ໄປເຊັນສັນຍາກັບຝຣັ່ງເສດ, ເຊັນສັນຍາກັບອັງກິດ, ຂໍຈັກ 10 ລູກນະ ລັກຂົນເຂົ້າມາໂລດອັງກິດ ມຶງຊິເກັ່ງປານໃດ? ແຕ່ບັກອີ່ຫຍັງ ເຖົ້າ ອ້າວ ຊື່ໂກໂກ ເບລາຣຸສນີ້ນະ ຍັງເອົານິວເຄລຍຂອງອັນຣັດເຊຍມາຕັ້ງ. ນີ້ ຢູເຄຣນກໍມີສິດເອົາມາຕັ້ງ ຍາມີ ປ້ອງກັນປະເທດຂ້ອຍເດ້. ນັ້ນແຫຼະ ມັນບໍ່ໄດ້ກ່ຽວກັນເລີຍ ເຂົາກໍຢູ່ບ້ານເຂົາ. ສະບາຍດີທອງວັນ. ດັ່ງນັ້ນພີ່ນ້ອງ ຄວາມຊອບທຳ ຄວາມຖືກຕ້ອງນີ້ນະ ປະເທດຢູເຄຣນ ລັດຖະບານຢູເຄຣນ ປະທານາທິບໍດີຢູເຄຣນ ຊອບທຳທີ່ສຸດໃນໂລກ. ເຂົາຢູ່ດີໆ ເຈົ້າໄປທຳລາຍເຂົາ, ເຂົາຢູ່ດີໆ ເຈົ້າຂົນທະຫານເຂົ້າໄປເຮັດ. ຣັດເຊຍຂົນທະຫານເຂົ້າໄປ ເຂົາກໍເວົ້າແລ້ວວ່າຣັດເຊຍເຮັດ, ແຕ່ໂລກບໍ່ເຊື່ອຂ່າວນັ້ນນະ. ເຫັນບໍ່ລະ? ໂລກຖືເບົາກ່ອນມັນຊິເກີດ. ຍັງຄ້າຂາຍກັບບັກປູຕິນຢູ່, ກໍແບບດຽວຄູ່ມື້ນີ້ແຫຼະ, ບັກສີຍຶດລົງມາ ກໍຢາກກິນປາກທ້ອງ, ປາກໃຫຍ່ກວ່າທ້ອງ, ຢາກໂພດ, ຢາກເປັນລູກນ້ອງບັກສີຈິ້ນຜິງ, ຢາກເປັນລູກນ້ອງຈີນ, ຢາກເປັນຂີ້ຂ້າຈີນ, ຂໍກິນຂໍຢາກ ຂໍເລຍນ້ຳໃຕ້ດາກຂອງມັນ. ເນຍ ສຸດທ້າຍແລ້ວມັນຢຽບຫົວ ກໍພາກັນມືນຕາເມົາໆຄືຄວາຍນີ້. ປະເທດໄທໃນຕອນນີ້ກຳລັງເຈີບັນຫານີ້ແຫຼະພີ່ນ້ອງ, ປະເທດລາວກໍເຈີຄືກັນ. ເອົ້າ ຄິດເບິ່ງປະເທດໄທເຈີຫຍັງ? ລູເຊັນໂກ ລູກາເຊັນໂກນັ້ນແຫຼະ. ເວົ້າຊື່ນະ ຂ້າພະເຈົ້າບໍ່ຢາກຈື່ປານໃດ. ໂປຣເຊັນໂກກັບລູເຊັນໂກ ມັນຢາກຫຼົງກັນເນາະ ຊື່ແບບນີ້ນະ. ອັນນີ້ໃດກໍຕາມແຫຼະ ພວກທ່ານກໍຮູ້ຈັກລອດ ປະເຣຊິເດັນເບລາຣຸສເນາະ. ໃຫ້ຄິດເບິ່ງ ພວກທີ່ນິຍົມຜະເດັດການຫັ້ນນະ ມີຄວາມສຸກຫຼາຍແທ້ບໍ່? ຕາຍບໍ່ເປັນບໍ່? ຄືວ່າຫາມກັນໄປຖິ້ມເຫຍື່ອໆຢູ່. ເຫັນບໍ່ລະ? ມັນຕາຍຄືກັນ. ບັກຄຳໄຕກໍຕາຍໝາບໝາຄືກັນ. ບັກນາຍພົນນາຍພັນຕາຍໄປຄືໃບໄມ້ຫຼົ່ນບາດນີ້. ຢູ່ເມືອງລາວນີ້ ພາຍໃນເດືອນດຽວ ນາຍພົນຕາຍໄປແລ້ວສີ່ຄົນ. ຕາຍໄປມັນກັ້ນໃຈຕາຍນຳບັກຄຳໄຕ ສີພັນດອນ. ເປດກັບເປດມັນກັ້ນໃຈຕາຍໄປຕາມກັນ. ຕໍ່ໄປຊິແມ່ນບັກອັງເຕີນກັບບັກອັນດາວເພັດສະຫວັນຕິບໍ? ມັນຊິຕາຍໄປນຳກັນກັບບັກຄຳໄຕ ສີພັນດອນ. ມັນຊິຕາຍໄປນຳກັນອີກ, ມັນຊິກັ້ນໃຈຕາຍ. ເບິ່ງແມ້ພີ່ນ້ອງ, ເດືອນດຽວໄປສີ່ສົບນາຍພົນຕາຍໄປພ້ອມກັນ. ບໍ່ເຫັນວ່າມັນຊິບໍ່ຕາຍ. ມຶງຢ່າຕາຍແມ້, ກູຢ່າພາວໃຫ້ມຶງຕາຍແມ້. ມຶງຕາຍເຮັດຫຍັງ? ຄົນຊົ່ວນະ. ຖ້າເຮົາບໍ່ຮູ້ຈັກເລື່ອງນີ້ນະ, ຄົນທີ່ແຕກບ້ານແຕກເມືອງໄປ ຕາຕາລາ ໜີຈາກປະເທດຕົວເອງ. ແມ່ນ ປະເທດໄທຕອນນີ້ກໍເຈີໜັກ, ເຈີໜັກໄດ໋ພີ່ນ້ອງ, ເຈີບັນຫາໜັກ, ໂຈະການເຈລະຈາ, ຈັກຊິອອກທາງໃດ. ນາຍົກອຸ້ງອິງນີ້ ເຮົາກໍອີ່ຕົນລາວຢູ່, ພໍ່ຕູ້ທັກສິນ ເຮົາກໍອີ່ຕົນລາວຢູ່. ແມ່ນແຫຼະ ລູກນ້ອງຊັ້ນຈຳປູຕິນ, ແຕ່ວ່າປະຊາຊົນບໍ່ໄດ້ມັກໃດ໋. ມື້ໜຶ່ງບັກນີ້ຕາຍໄປ ເຂົາປ່ຽນໂລດ. ບັກເຖົ້ານີ້ເປັນຫົວໃຈວາຍ ມື້ໃດລະເຂົາປ່ຽນໂລດແຫຼະ. ປະຊາຊົນເຂົາບໍ່ມັກຢູ່ແລ້ວ, ແຕ່ບັກນີ້ໄປເລຍບັກປູຕິນ, ເປັນລູກນ້ອງຊັ້ນຈຳແມ່ນແກ້ວເມັດ. ລາວເຮົາກໍມື້ໃດບັກທອງລຸນກັບບັກສອນໄຊຕາຍດັບ, ປະເທດກໍຊິສູງຂຶ້ນ. ໃຊ່ ເຮົາບໍ່ຢາກໃຫ້ເຈີບັນຫາ ແຕ່ມັນກໍເຈີ ເພາະວ່າຄວາມນິຍົມ. ຄວາມນິຍົມແນວໃດ? ໂຕເອງເປັນຈີນມາ ກໍຄິດວ່າເວົ້າກັບຈີນໄດ້ກວ່າ. ໂຕເອງເປັນຫວຽດນາມ ມາແຕ່ຫວຽດນາມມາຢູ່ລາວ ກໍຕ້ອງດຶງລາວໄປເປັນລູກນ້ອງຂອງຫວຽດນາມ. ໂຕເອງເປັນຈີນມາແຕ່ເມືອງຈີນມາຢູ່ເມືອງໄທ ກໍດຶງປະເທດຈີນໄປເປັນລູກນ້ອງຂອງຈີນ. ຖືວ່າພົວພັນກັນດີນະ, ຮູ້ຈັກພາສາກັນດີ, ຮູ້ຈັກເຕ້ຍກັນດີ. ເຊື້ອຊາດເຜົ່າພັນນີ້, ສັນຊາດຕະຍານນີ້ ມັນຈະດຶງໄປຫາອາເມລິກາ ໄມ່ໃຊ່ພໍ່ເຮົາ. ນັ້ນ ມັນເປັນແບບນັ້ນໄປອີກ. ຜູ້ໃດຄິດແບບນັ້ນນະ ມັນຈະດັບເຊື້ອດັບແນວໄປຄືກັນ ພີ່ນ້ອງ. ມັນຈະດັບເຊື້ອດັບແນວ ເຊື່ອໂລດ. ຜູ້ໃດຄິດແບບນັ້ນນະ ໄປຫາຈີນມັນງາບເບິດແຫຼະ, ງາບເຈົ້າເບິດ. ໃນຕອນນີ້ພີ່ນ້ອງ, ທ້າວຈີນບໍ່ຊື້ຍົນຈາກອາເມລິກາ ໂບອິງ, ບໍລິສັດໂບອິງໄຫ້ເລີຍນະ, ແຕ່ມັນບໍ່ແມ່ນເດ້. ຈີນໄມ່ເອົາ, ປະເທດມາເລເຊຍເອົາເວີຍ. ມາເລເຊຍຂໍຈອງຕໍ່ ເພາະຈອງໄປໄມ່ໄດ້, ການຜະລິດໄມ່ທັນ. ຈີນໄມ່ເອົາ, ຢູ່ມາເລເຊຍຂໍເອົາເລີຍ, ໄມ່ຕ້ອງບິນໄປໂນ່ນ, ບິນມາເລເຊຍນີ້. ເຫັນບໍ່? ທ້າວຈີນກໍວ່າຊິເຮັດໃຫ້ອາເມລິກາ, ມຶງບໍ່ຂາຍໃຫ້ຈີນ, ມຶງບໍ່ຂາຍໃຫ້ຈີນບໍ່ໄດ້ແລ້ວ ມຶງຊິເຈັງແລ້ວ. ແຕ່ບໍລິສັດໂບອິງກັບໄປຮອດ ເອົາຍົນກັບຂຶ້ນໄປຄັນໜຶ່ງ. ມາເລເຊຍໂທ ອາໂຫຼ ຈີນບໍ່ເອົາບໍ່ຍົນນີ້ນະ? ເອົາ ຂ້ອຍໃຫ້ເປີເຊັນຂຶ້ນອີກ, ມາ ມາຂາຍຂ້ອຍ, ຂ້ອຍສັ່ງຂ້ອຍຍັງບໍ່ໄດ້ນີ້ນະ, ຂ້ອຍສັ່ງຍົນເຈົ້ານີ້ຍັງບໍ່ໄດ້ນີ້ນະ, ຂ້ອຍຕ້ອງການ 30 ລຳພຸ້ນ, ຂ້ອຍຕ້ອງການປັດຈຸບັນນີ້ເຊົ່າອີກ 10 ລຳ, ຕ້ອງການຕໍ່ໄປ 60 ລຳ, ເປັນສາຍການບິນມາເລຊຽນແອລາຍ. ເອົາມາ 10 ລຳດຽວນີ້. ອາເມລິກາສ້າງບໍ່ທັນດອກ. ດັ່ງນັ້ນແຫຼະພີ່ນ້ອງ, ທ້າວຈີນຫວັງວ່າຊິເຮັດໃຫ້ອາເມລິກາບໍ່ເອົາຍົນ, ແຕ່ແມ່ນໃຜລະ? ທ້າວຈີນຊິໄປເອົາຍົນຝຣັ່ງເສດກໍໂອເຄ. ຊື້ຍົນຝຣັ່ງບໍ? ຝຣັ່ງກໍຜະລິດບໍ່ທັນເດ້. ສຸດທ້າຍເກີດບັນຫາໃນຈີນເອງພີ່ນ້ອງ. ຍົນຂອງຕົວເອງກໍບໍ່ແນ່ນອນ, ຍົນຈີນກໍຍັງບໍ່ແນ່ນອນວ່າປອດໄພຫຼືບໍ່, ແຕ່ເອົາມາຂາຍໃຫ້ລາວກ່ອນ. ມັນບໍ່ໄດ້ມາດຕະຖານ. ເຄື່ອງບິນຈີນຕົກລົງໄປສອງສາມເທື່ອຢູ່ໃນເມືອງຈີນ, ຄົນຈີນເຂົາກໍຢ້ານ, ເຂົາເລີຍມາຂາຍໃຫ້ລາວຊະ. ຍົນຈີນຕົກເຂົາປິດບັງ, ເຂົາປິດບັງ, ເຂົາມາຂາຍໃຫ້ລາວລອງເບິ່ງກ່ອນ. ແລ້ວເຄື່ອງອາໄຫຼ່ກໍລຳບາກ, ເພາະເຄື່ອງອາໄຫຼ່ທີ່ຜະລິດຍົນຈີນນັ້ນ ແມ່ນອາເມລິກາຂາຍເຄື່ອງອາໄຫຼ່ໃຫ້, ແມ່ນຕາເວັນຕົກຂາຍອາໄຫຼ່ໃຫ້, ເຂົາກໍແຊງຊັນຈີນອີກ. ນີ້ນະ ບິນໄປຕຳກ້ອນເມກກະຕົກຍົນຂອງຈີນນະ, ນັ້ນເດ້. ອັນນັ້ນຄົນຈີນກໍບໍ່ໝັ້ນໃຈ. ມັນຮັກຊາດກໍຮັກຊາດຂອງມັນ, ມັນບໍ່ໄດ້ຮັກຊາດເຮົາ. ຫຼານລີງນ້ອຍ. ເລື່ອງຜູ້ນຳຄົນອື່ນເຂົາຮັກຊາດເຂົາ ກໍເລື່ອງເຂົາຮັກຊາດເຂົາເດ້ ລີງນ້ອຍເອີຍ. ເຂົາບໍ່ໄດ້ຮັກຊາດເຮົາ. ເຮົາຕ້ອງຄິດໃຫ້ມັນເປັນ. ຄັນເຮົາຄິດບໍ່ເປັນ ໂອ້ ຄິດວ່າເຂົາດີອີກເດ້, ຄິດວ່າເຂົາສະຫຼາດເດ້. ທີ່ຈິງແລ້ວມັນບໍ່ແມ່ນມັນຮັກຊາດເດ້. ບັກໂຮຈິມິນກໍບໍ່ໄດ້ຮັກຊາດ. ມັນເອົາປຽບ, ມັນເອົາລັດໝູ່ ບັກໂຮຈິມິນກໍໄດ້. ຜູ້ຍິງນີ້ມັນໄປນອນນຳເບິດ. ມັນຖືເປັນໃຫຍ່, ມັນຖືວ່າມັນເປັນພະເຈົ້າ. ມັນສວຍໂອກາດໃນເວລາທີ່ຈີນກັບຣັດເຊຍຢາກຂະຫຍາຍອຳນາດ. ມັນ